መርሐባ ብኩም፣ እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ፣ ምን እሊ እንዴ አትሌና፣ ለእግል ዮም ድሉይ ለህለ አክባር ቀበት ዐድ ወካርጅ እግል ንቀድም እግልኩም ቱ። ከሰልፍ ክሉ እበ ዐባይ ርእሱ እግል ነአንብት። ፈሬዕ ውዛረት ተዕሊም እቅሊም ዐንሰበ እግል ሰነት ድራሰት ልዳሌ። እዳረት ርኢስ ትራምፕ እግል ሽቅል ፍዳ ልዳሌ ህላ። ቻይና ወቤላሩስ ምን ቪዛ ሑር ሐረከት መዋጢኒን አተፈቀየ። እብ ሰበብ ዝላም 20 ነፈር እት ህንድ ሞተው። ምነ አርእስ አክባር፣ አክባር እብ ርሒቡ። ወዚር ካርጅየት አሰይድ ዑስማን ሳልሕ ወጌማይ ርኢስ አሰይድ የማነ ገብረአብ ለተአሰሰ ውቁል ወፍድ ሕኩመት ኤረትርያ፣ ዮም 10 ኦገስት ምን ገጽ ፈጅር አስክ አዲስ አበባ ሳፈረ። መከረይ ጥያራት ቦሌ እተ በጽሐተ ኢነት፣ ወዚር ካርጅየት ኢትዮጵያ ዶክተር ወርቅነህ ገበየሁ ለመርሖም ሰብ ሰልጠት ከበተው። ውቁል ወፍድ ኤረትርያ እትለ ዝያረቱ፣ ልእከት ርኢስ ኢሳያስ አፈወርቂ ዲብ ርኢስ ውዘራእ ፈደራላይት ዲሞቅራጥያይት ጅምሁርየት ኢትዮጵያ ዶክተር አቢይ አሕመድ እግል ለአብጽሕ ቱ። እምበል እሊ፣ ዲብ ሄራር ፈዓልየት ናይላ ዲብ ዮም 9 ኦገስት ፍንጌ ኤረትርያ ወኢትዮጵያ ለትባጽሐ አዋጅ ሕበር ሰላም ወምስንዮት ወብዕድ ናይ ሕበር ጋራት እግል ህደግ ቱ። መህረጃን ኤረትርያ ሰነት 2018 ሰላም እግል ዐቦት ወመርሀዮ እባ ትብል ስቅራት ምን ዮም 31 ኦገስት እስክ 8 ሴፕተምበር ዲብ ሐረት ኤክስፖ አስመራ እግል ልግበእ ቱ። መፈውደት ዓዳት ወርያደት ሰፊር ዘመደ ተክሌ እግል ዔማታት አክባር ቀበት ዐድ ዲበ ሀበዩ ሸሬሕ፣ መህረጃን ወጠን ሐለት መርሐለት ክምሰል ሸሬሕ እግል ልግበእ ክምሰል ልትከደም እንዴ ሐበረ፣ እብ መጆብ እሊ ናይ ዮም ዓመት መህረጃን አትያመ ለህሌነ መርሐለት ሰእየት ሰላም ክምሰል ሸሬሕ አፍሀመ። መህረጃን ተአምርተ ውሕደት ወጠንነ፣ ረዘቆት ዓዳትነ ወሕፍዘት ህውየትነ ቱ እንዴ ቤለ ሰፊር ዘመዴ፣ ቆምያትነ ግርመተ ለለርኤ መስረሕ ሰበት ቱ፣ ክመ ልሙድ ቀወሺ፣ መናበረት፣ መካሪድ አብያት ዓዳት፣ ስስዒት ዓዳት፣ አላት ሙሲቀት ወዕፋ አሳር እግል ልትቀደም ክምሰልቱ አብርሀ። ሰፊር ዘመዴ እንዴ አትለ፣ ፈናኔን አሽቃሎም እግል ልቀድሞ አርድየት አጥፍሖትመ ለከልአይት ገጽ መህረጃን ክምሰልቱ እብለ ህዬ፣ ለትፈነተ በራምጃት ፈን ክምሰል ልትቀደም እንዴ ሸርሐ፣ ምስል እሊ እቲት ለህሌት መርሐለት ሰላም ምን አቶብያ ለመጽኦ ፈናኔን ልግብኦ ወቤጽሓት እግል ሻርኮ መስኢት ክምሰል ሀለ ሐበረ። ናይ ዮም ዓመት ዕፌ ፍጥር ወሰናዓት እብ መትነዛሙ ወጽበጡ ፍንቱይ ክምሰልቱ እንዴ ሐበረ፣ ዲብለ ሐልፈ ወርሕ ዩልዮ ዲብ ሳዋ ዲባ ገብእ መህረጃን ሸባብ ምነ ትቀደመ ለትሐረ 30 ፍገሪት ፍጥር ወሰናዓት ክምሰል ልትቀደም አፍሀመ። መህረጃን ምን ክፍለት ወርሕ ኦገስት ዲብ ወርሕ ሰፕተምበር ለገብአ እቡ ሰበብ፣ ምን መህረጃን ሸባብ ናይ ወቅት ፈርግ እግል ለህሌ እግሉ እግል ልግበእ ሰበት ተሐዛ ቱ። ሰፊር ዘመደ ተክሌ ደንጎበ፣ አቃሊም እት መህረጃን ለቀድሙ ጽባጥ ናይ አማን ሱረት ዐድና ወምጅተማዕና እግል ለርኤ ለቡቱ ዶር ክምሰል ዲመ እንዴ ፈህመው፣ ዐዋዲነ እንዴ ሐንፈለ ጽበጡ እባ በስጥ አግቡይ እግል ልትቀደም አትፋቀደ። እትሊ ናይ ስዕ አምዕል መህረጃን ዕፈ መርከዝ ተዕሊም ወታየኖት አጀኒት፣ ቂሾት አጀኒት፣ ዕፈ ስወር፣ ዝባ አክትበት፣ ዕፈ ባዛር፣ ህጅክ ምስል ፈናኒን ገዳይም፣ ዕፈ ውህበት ፍንቲት፣ እተ ክምሰልሁመ ወቀይ መህረጃን ወብዕድ ለከምክም በራምጃት እግል ልትቀደም ቱ። ፈርዕ ውዛረት ተዕሊም አቅሊም ዐንሰበ ዲብ ዮም 8 ወ9 ኦገስት ዲብ መዲነት ዲብ ተወድዩ እጅትማዕ፣ ዲብ ሰነት ድራሰት 2017 ወ18 ለሰርገለ ወራታት ሐቆለ ቀየመ መዳርስ መዳሊተን እግል ሰነት ድራሰት ሐዳስ አጊት እግል ለአትምመ አትፋቀደ። ወኪል ለፈርዕ ኡስታዝ መሐመድ ዑመር ዐብደላ ዲብ ሀበዩ ሸሬሕ፣ እግል ሰርገል መዓመልየት ደሪስ ወአድረሶት መዳርስ ምን አወለይት ደረጀት ዲብ ምግባይ ደረጀት እንዴ ኢልትዐደያ ድራሰት እግል ትግበእ እተን ወሱክ አፍሱል ለልትሐዝየን ህዬ እብ ዋድሕ እግል ልትፈረገ አትፋቀደ። መካስቦም እንደ ተሐፈዘ፣ ተሐድያቶም ወመጋድዕቶም እግል ልቅለል መትሐሳር እግል ልትሀየብ እንደ አትፋቀደ ኡስታዝ መሐመድ ዑመር፣ ሙደርሲን ለሰርጉላ ዲብ ደሚር ለተንከበት ወራት እበ ትወቀለት እግል አተላልወ ትላከ። ሙሽተረከት ዲብ ፈዓልየት በራምጃት ሽቅል፣ ህለዮት ወአህምየት ወሱክ ንዛም ተዕሊም፣ ዲብ እሽራፍ ለልትረኤ ሐዋን ወብቁዕ ጀዋንብ፣ አስባብ በቅዓት እዳረት ድህርት መዳርስ፣ ሓለት ብንየት ተሕትየት ወዲበ መጽእ ወክድ ለሰደ መጃላት እተ ለልብል ንቃጥ ህድግ ፋይሕ ወደው። እት ደንጎበ ህዬ፣ ዶር ዕላቀት ሱላስየት እግል ተዕቤ፣ ቅዌት አብድያ ለትበህለያ ድዋራት፣ ሕዳን ሙደርሲን ህግያ እም መትሐሳር እግል ልትሀየቡ፣ ሙደርሲን ሐዳይስ ልግብኦ ወለገብእ ተቅይራት ሙደርሲን ቀደም እንባተት መዳርስ እግል ልግባእ ለልብል ወብዕድ አራእ ቀደመው። ሙዲር ዓም ክዳማት እጅትማዕየት አቅሊም ዐንሰበ አሰይድ ተስፋጽዮን ግርማይ ዲብ አስመዐ ከሊመት ካቲመ፣ ሰነት ድራሰት 2018 ወ2019 እግል ተአንብት፣ ክለን ጀሀት ተዕሊም መቅደረተን እንደ አትመቃረሐ፣ ዐመልየት ደሪስ ወአድረሶት እግል ሰርግላ ዲብ ወክዱ እግል ልትአንበት አትፋቀደ። እብ መዓወነት ውዛረት እዕላም ወሰፋረት ጅምሁርየት ቻይና ዲብ ኤረትርያ ለትነዘመ ዲብ ዐመልየት ደጅተለት ክዳማት ርሳል ተለቪዝዮን ወራድዮ ኤረትርያ ለሰዴ ተእሂል ተአማመ። እትሊ ምን ዮም 23 ዩልዮ እስክ 10 ኦገስት እብ ናይ ቻይና ሰብ መቅደረት ዲብ አስመረ ለተህየበ ተእሂል፣ ምን አካን ምግባይት ወአቃሊም ለመጽአው 45 አንፋር ውሕዳት ቴክኖሎጂ ሐብሬ ወሀንደሰት ውዛረት እዕላም ሻረከው ዲቡ። እሊ ክፋል ናይለ ፍንጌ ኤረትርያ ወቻይና ዲብ ጠወሮት መቅደረት አዳም ለትገብእ በራምጃት ሽራከት ላቱ ተእሂል፣ ወዳሐት ክርን ዲብ እርሳል ራድዮ ወህምየተ፣ እርሳል ዲጂታል ዲብ FM ባንድ፣ እርሳል ዲጂታል ተለቪዝዮን ወመናፍዕቱ ወምስሉ ለገይስ ወራታት ለከምክም ዐለ። ዲብ ካቲማላ ዐደት ወዚር እዕላም አሰይድ የማነ ገብረመስቀል ዲብ አስመዐ ከሊመት፣ እሊ እብ ንዕየቱ እግል ሰልፍ ኢነት ልትሄብ ለሀለ ተእሂል ርሳል ራድዮ ወተለቪዝዮን ዲብ አግቡይ ዲጂታል እግል ልትዐደ ገብእ ለሀለ ጅህድ ለሰደ ክምሰልቱ እንደ ሐበረ፣ አሳሲ መጃላት ክምሰል ደርሶ ጋብእ ክምሰል ሀለ እንደ ሐበረ፣ ለደርሰው ፍዕል እግል ልሽቀው እቡ መስኢት ክምሰል ገብእ ሸርሐ። ጌማይት ሲያሰት ሰፋረት ቻይና እት ኤረትርያ ሚስ ሊ ዋንግ እብ ጀሀተ፣ ለተእሂል እት አምርተ ናይለ ሕኩመት ቻይና ምስል ሕኩመት ኤረትርያ ለባቱ ሽራከት ዐቦት ክምሰልቱ እንደ አብርሀት፣ እሊ ተእሂል ፍንቱይ ዝያድ እግል ልፍየሕ በርናምጅ ክም ሀላ ሐበረት። ውዛረት ዓፍየት እቅሊም ቅብለት በሐር ቀያሕ ዲብ ዮም 9 ኦገስት እት መዲነት ባጽዕ እግል አንፋር መሕበር ሀይበት ክዳማት ሲያሐት ወፈናድቅ ሳፍየት ወበቅዐት ክዳማት እግል ልትቀደም ለሰደ ዲብ ነዳፈት ወዓፍየት ለረከዘ መሓደራት ሀበ። ለመሓደራት ዲብ አግቡይ ጽብጠት ወራቀቦት ነብረ ወሲቶ፣ አትመቃርሖት ዐፍሽ፣ አግቡይ ጽብጠት መክዘን ወምስተርሓት ወረዓዮት ነዳፈት ቤት ወአላት ለረከዘ ዐለ። ዲብ ፈርዕ ሲያሐት እቅሊም ቅብለት በሐር ቀያሕ መስኡል መራቀበት መአሰሰት ወርኩሰት አሰይድ ሙሰ እብራሂም ዲብ አስመዐ ከሊመት፣ ለመሓደራት ክፋል ናይላ እግል አስንዮት በቅዐት ሀይበት ክዳማት ሲያሐት ወፈናድቅ ለገብእ ወራታት ክምሰልቱ እንደ ሐበረ፣ አህምየቱ ዐባይ ክምሰልተ አብርሀ። ሙዲር ምዴርየት ባጽዕ አሰይድ ሀይለ አስፍሃ እብ ጀህቱ፣ ሰብ መአሰሳት ሀይበት ክዳማት ዲብ ኩሉ ለገብእ ወራታት መታብዐት እግል ተህሌ እግሎም እንደ አትፋቀደ፣ እዳረት መዲነት መጋድዕትለ መአሰሳት እግል ተአርሄ ሸርሐ። ለደርሰው ዲባ ሀበው ረአይ፣ ዲብ ሰላካናት ለህላ መጋድዕት እግል ልትመም፣ ቀድየት ለጀራ ለማጣ መካይን መትሐሳር እግል ልትሀየባ ለልብል ወብዕድ አራእ ወፊናታት ቀደመው። ሓይሳም ሙተቅብለትና ለእስክ ለለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴኩም። እዳረት ርኢስ ትራምፕ፣ እስክ ሰነት 2020 ሒለት ፍዳ ለትሰማ ሳድሳይ ፈርዕ ቅዋት ድፋዕ ዐዳ እግል ተአስስ ኢትንት ክምሰል ህሌት ዲብ ዮም 10 ኦገስት አትአመረት። ለስዳት እግል ልሰርገል ለቀድር ተእይድ ምን ምጅልስ እግል ልርከብ ልትከደም ክምሰል ሀለ ተሐበረ። ናይብ ርኢስ አምሪከ ማይክ ፔንስ ለክም ፍክረት ሌጣ ለጸንሐት አሰሶት ቅዋት ድፋዕ ፍዳ ዲብ ፍዕል ለልሸቀቡ ወቅት ክምሰል ተመ እንደ ሐበረ፣ እግል ሰርገሉ መ ለሀለ ሕርያን እግል ልትፈረግ ልትከደም ክምሰል ሀለ አፍሀመ። ዲበ አምዕል ኖሰ ውዛረት ድፋዕ አምሪከ በህለት ፔንታጎን፣ ለስታት እግል ልትሰርገል እግል ልትነሰእ ለቡ ምስዳራት ለከምክም ሸርሕ አፍገረት። ምናተ ለስታት ለትቃወሞም ጀህት ለዓድ በራምጅ ሚዛንየት ብዝሕት ለጠልብ ወምን አውለውያት ክምሰል ኢኮን ለሻርሐው ልትቃወሙ ህለው። እሊ አምሪካ እግል ተአስሱ አመት ለህሌት ቅዋት ድፋዕ ፍዳእ እግል ደማነት ናይለ አህምየት አምን ዐባይ ለበን ሳተላይታት አምሪካ ወሰብ ሽርከት ላተን ድወል አከዶት ክምሰልቱ ሰብ መቅደረት ለመጃል ለአፍህሞ። ቻይና ወቤላሩስ ለባጽሐያሀ እትፋቅየት ምን ቪዛ ሑር ሐረከት መዋጥኒነን ምን ዮም 10 ኦገስት እት ፍዕል ክምሰል አውዐለያ ተአመረያ። እብ አሳስ ለእትፋቅየት መዋጥኒን ክልኤ ለደውለት ምን ወስክ ዲበ ወዱ ዝያረት 30 ምዕል እምበል ቪዛ እግል ልጽንሖ ልሳመሕ እግሎም እት ሀለ፣ ዲብ ሰነት ዝያድ 90 ምዕል እግል ልጽንሖ ላኪን ኢሳምሕ። ለእጃዘት ናይ ብሕታ፣ ትጃረት ወሲሓት ሰፈር ለትከምክም ክምሰልተ ተሐበረ። ለእትፋቅየት ርኢስ ቤላሩስ ዲባ ሐልፈ ወርሕ ዩንዮ ዲብ ቻይና ዝያረት ሽቅል እተ ወደ እተ ኢነት ፍንጌ ሜርሐት ክልኤ ለደውለት ክምሰል ፈረመት ልትዘከር። ቤላሩስ ዐስር ሳልሳይ ምስል ቻይና ናይ ቪዘት ሑር ለገብአት ሐረከት ሸዐብ ለትከስስ እትፋቅየት ለፈረመት ደውለት ተ። ዲብ አውሮጳ ህዬ አሰር ሳን ማሪኖ፣ ሳይበርያ በህለት አሰር ሳን ማሪኖ፣ ሳይቤርያ ወቦዝንያ ሄርዘጎቪና ራብዓይት ደውለት ተ። ዲብ ዮም 9 ኦገስት ዲብ ግብለት ህንድ እበ ዘልመት ዝላም ወለሰበበቱ ወሐይዝ ወብዕድ ጅንስ ብቆት ምን ልውሕዶ 20 ነፈር ክምሰል ሞተው ወብዕዳም ብዝሓም ምክራዮም ቅዊት ክምሰል ህሌት ተሐበረ። እባ ብቆት ለጣቢዐት እብ ዐስሮታት አላፍ ለልትዐለቦ መዋጥኒን እምበል መስከብ ታርፋም ክምሰል ህለው ልትሀደግ። እግል ትጀረ ለትቀድር ብቆት እግል ትትሀወን፣ ዲባ ባካት ለሀላ ከዛናት ምን ቅያስ ወለዐል ሰበት ማለአ፣ ባባቱ ወመተንፈሱ ክምሰል ልትከሰት ክምሰል ገብእ ትሸርሐ። ለዝላም ድቅብት ለባ ሐለት ጀው፣ እስክ እትኒን 13 ኦገስት እግል ተአታለል ክምሰልቱ ለለሐብር ሐብሬ ክም ሀላ፣ ሀይአት ወመታብዐት ሜትሮሎጂ ህንድ ቅያስላ ጀረ ብቆት እግል ሊዚድ ክምሰል ቀድር ሕቡራም ሀለው። ምን ወርሕ ዩንዮ እበ ተአተላለ ለህሌት ዝላም ከረም ዲብ ግብለት አቅሊም ኬራላ ሌጠ፣ እስክ 275 ነፈር ክምሰል ሞተው፣ ሐድ 27,000 ሄክታር ሐርስ ህዬ ክምሰል ደመረ ተቃሪር ለሐብር። ሙተቅብላትና ከገድም መታብዓትኩም ዲብ ነሐምድ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ እለ ታም ሀለ፣ አዜ ታብዕታ ለሀላ በራምጅና እግል ነሓልፈኩም።